དགེ་བའི་བཤེས་གཉེན་ཆེན་པོ་ཏེ་ནེ་སློབ་དཔོན་རིན་པོ་ཆེ་ངག་དབང་བསྟན་འཕེལ་ལེ། ཏེ་ནེ་ཚོགས་ལ་མཁན་བློ་བཟང་མགོན་པོ་ལེ། ཏེ་ནེ་ང་ཏང་ཚེ་ཐར་ཚོགས་པའི་པྲེ་སི་ཌེནྚ་དཔལ་ལྡན་ལེ། ཏེ་ནེ་ཚོགས་ལ་ང་ཏང་ཡི་ཀ་ཚེ་ཐར་རེ་ཏེ་ནེ་ཨེག་ཟི་ཀིའུ་ཊིབ་མེམ་བར་ལྷན་རྒྱས། ཏེ་ནེ་ཚོགས་ལ་ང་ཏང་སྔོན་འགྲོ་སྡེ་ཚན་དང་པོ་གཉིས་པ་གསུམ་པ་བཞི་པ་ཞུས་ཏེ་ཏེ་ནེ་ང་ཏང་ཆོས་གྲོགས་མ་མང་པོ་ཞིག་ང་ཏང་ཕྱག་ཆེན་སྔོན་འགྲོའི་ནང་བཞུགས་སུ་ཀྱག། ཏེ་ནེ་ཚང་མ་ལ་ཏེ་ནེ་དེ་རིང་ཡི་ཀ་ང་ཏང་ཞིང་སྒྲུབ་ཆོས་གླིང་དགོན་པའི་ཀ་ང་ཞ་ཡི་ཀ་ཕི་ཏོག་མདོར་བསྡུས་ཤིག་ཏེ་ནེ་མི་ཊིང་ཅིག་སོང་། ཏེ་ཚང་མ་ལ་ཇུས་ཞུ་ཡིན། ཏེ་ནེ་དེ་ཞག་ང་ཏང་ཟླ་བ་གཅིག་ཐལ་ཅིག་སྔོན་ལ་ང་ཏང་ཡིན་ན་ཞིང་སྒྲུབ་ཆོས་གླིང་དགོན་པའི་ནང་ང་ཏེ་ནེ་རབ་གནས་མ་རྒྱས་པ་ཞིག་ཆེས་སྐབས་སུ་ཏེ་ནེ་ང་ཏང་སྔོན་འགྲོ་པ་ཏེ་ནེ་ཆོས་གྲོགས་མ་མང་པོ་ཞིག་ཡི་ཀ་ཕེབས་སེ་འདུག་པིན། ཏེ་དུས་ལ་ཏེ་ནེ་སློབ་དཔོན་རིན་པོ་ཆེ་སྐུ་མདུན་ནེ་ཏེ་ནེ་ད་ལོ་ང་ཏང་གནས་ཆེན་རྡོ་རྗེ་གདན་ནི་ནང་ཏེ་ནེ་ཞག་མ་ལྔའི་རིང་ལ་ཏེ་ནེ་ང་ཏང་བཟང་སྤྱོད་སྨོན་ལམ་བསགས་སྒྲུབ་མཛད་ཅེས་སི་ཕིའ་ཏེ་ནེ་ཁྱབ་བསྒྲགས་མཛད། ཏེ་ནེ་དང་པོ་ད་སློབ་དཔོན་རིན་པོ་ཆེ་དང་ཏེ་ནེ་ཚོགས་ལ་རྒན་མགོན་པོ་ལེ་ཏེ་ནེ་ཡང་ཡི་ཐོག་པའི་ཀ་ཙམ་ཞིག་ཕྱག་ལས་མཛད་མཁན་ཡོད་མཁན་ཚང་མ་ལ་སྙིང་ཐག་པ་ནེ་ང་ཞ་ཚང་མའི་ཕྱོགས་ནེ་མ་བཀྲ་ཤིས་བདེ་ལེགས་མ་ནེ་དགའ་བསུ་ཞུ་ཡ་ཅི་ཟེར་ན་ང་ཏང་ཡི་ཙོགས་སེ་ཏེ་ནེ་གནས་ཁྱད་པར་ཅན་ཞིག་ག་ཏེ་ནེ་ང་ཏང་ལ་དྭགས་སི་མིང་ཁུར་ཏེ་སྔོན་འགྲོ་ཕྱག་ཆེན་ཏེ་ནེ་ཚོགས་པ་ཞུས་ཏེ་ཏེ་ནེ་ང་ཏང་ག་སྨོན་ལམ་ཅིག་ཚུགས་ཅེས་པོ་དང་པོ་རང་ཏེ་ལ་དྭགས་སི་ནང་ཡང་ང་ཏེ་ཕི་ཡ་མ་ཡང་དཔེ་གང་ཤན་ཅིག་ཨིན་ནོག། ཏེ་ནེ་ང་ཏང་མ་བྱིན་རླབས་ཅན་ཏེ་ནེ་གནས་ཨིན་མཁན་པོ་ཉེ་ཞ་ཚང་མ་མཁྱེན་མཁྱེན་པ་རོགས་ཞུ་དགོས་ཤིག་མེད་ཀྱག། སྐྱོད་པ་སང་ཏེ་ནེ་དེ་རིང་ང་ཏང་ཨི་ཀ་གྲྭ་སྤུ་ཏེའོ་སོང་ཡ་ལེ། ཏེ་ནེ་ཅི་ཞུ་ན་ད་ང་ཏང་ཨིན་ནི་ལ་དྭགས་ནེ་ཕི་ལོག་ག་ཅབ་བིང་ཡ་ཅིག་ཏེ་ནེ་གཞན་ཡུལ་ཅིག་ག་ལེབ་བ་ཅིག། ཏེ་ནེ་ང་ཏང་མ་ནེ་འཐུང་ཅེས་སི་ཆུ་ཞིག་ཨིན་ནའང་མ་ནེ་པེ་ནེ་ཞིག་བཏང་སེ་མ་ནེ་ང་ཏང་འགྲོ་སོང་ཞིག་ཅོས་སེ་མ་ནེ་ང་ཏང་མ་ནེ་ཏེ་ཅ་ལག་པང་ཐོབ་ཅེས་ཁག་པོ་སོང་པ་སང་ཏེ་ནེ་ཞག་མ་ལྔ་ང་ཏང་ཇན་ཝ་རི་ཚེས་པ་15་ནེ་ཡང་ཏེ་ནེ་ང་ཏང་ཨ་ཀ་སྔོན་འགྲོ་ཅི་ཞུ་ཅེན་ད་བཟང་སྤྱོད་སྨོན་ལམ་ཚུགས་ཀ་མཛད་ཅེས་ཨིན་ནོག། སྐྱོད་པ་སང་ཏེ་དུས་པེ་ཀ་ཏེ་ནེ་འགྲོ་སོང་མ་ནེ་ཐིག་ནེ་མེད་མཁན་མང་པོ་ཞིག་ཆ་ཅེས་ཨིན་ནོག། ཏེ་ནེ་སོང་པ་སང་ཏེ་ཞག་སློབ་དཔོན་རིན་པོ་ཆེ་ཏེའོ་མོལ་ལ་རག། ཏེ་ནེ་ང་ཏང་འགྲོ་སོང་ཡོད་དང་མ་ཙོགས་པོ་འབུམ་ལྔ་ཙོགས་ཤིག་རིན་པོ་ཆེ་སློབ་དཔོན་རིན་པོ་ཆེ་མཆོག་ནེ་སལ་ཨིན་མོལ་ཏེ་ཏེ་ནེ་རིན་པོ་ཆེ་སྐུ་མདུན་ལ་ང་ཞའི་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཡ། ཏེ་ནེ་ད་ཡོང་ཅེས་ནེ་ཡང་ང་ཏང་འགྲོ་སོང་མ་མང་པོ་ཞིག་ང་ཏང་ཏེ་ན་མ་མང་པོ་ཞིག་ཆ་ཅེས་ཨིན་ནོག། ཉེ་རང་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་ཕི་ལོག་ག་ཡུལ་གྱི་ང་ཏང་ཅི་ཚང་མ་ཅི་ས་ནོར་བུ་ནེ་ང་ཏང་ཡར་ཏེ་ཁྱོང་ཅེས་ཟུག་ཞིག་གི་གྲ་སྒྲིག་ཅོ་ཅེས་ན་མ་མང་པོ་ཁར་ཆ་ཆ་ནོག། ཏེ་སོང་པ་སང་དག་ས་ང་ཞ་ཚང་མ་ཨི་ཀ་གྲབས་སོང་ཡ། ཏེ་ནེ་ཏེ་བས་ན་དང་པོ་ད་ང་ཏང་ཨི་ལ་དྭགས་སི་ཕྱག་ཆེན་སྔོན་འགྲོ་ཚོགས་པ་ཞུས་པ་སང་ང་ཏང་རང་ཨི་སྡེ་ཚན་དང་པོ་གཉིས་པ་གསུམ་པ་བཞི་པའི་ལྔ་པའི་ནང་ཙམ་ཞིག་གི་ང་ཏང་སྔོན་འགྲོ་པ་བཞུགས་སེ་ཡོད་ནའང་ཏེ་ནེ་ཆོས་གྲོགས་ཀུན་ལ་ང་ཞའི་ཀ་ནེ་ཏེའོ་སམ་ཚང་མའི་གྲབས་ཞུས་སེ་ང་ཏང་རང་ཚང་མའི་ཏེ་ནེ་ཨ་ཟུག་གོ་ཨིན་ན་ཀོན་ཊི་བིའུ་ཤན་ཅིག་མང་ཉུང་ཅིག་མ་ནེ་སལ་དགོས་ཤེས་ཁག་ཅན་རག་ཅི་ཟེར་ན་ང་ཏང་རང་སྔོན་འགྲོའི་མིང་སོང་པ་སང་ཏེ་ནེ་ཏེ་བའི་ཐོག་པེ་ཀ་ད་སུའི་1000་སལ་ལ་འགྲོ་གཉིས་སལ་ལ་འགྲོ་ཡ་400་500་ཀ་ཟུག་ཞིག་རང་རང་ཐུག་ནེ་ཕོད་མཁན་ཅིག་སལ་ལ་ནང་ཏེ་ནེ་ཀ་དག་ས་ང་ཞའི་ར་སིད་བུག་ཚང་མ་ཨི་ཤུ་ཅོས་སོད་ཡ། ཏེ་ནེ་ཉེ་ཞ་རང་སུ་ཞིག་ཏེ་ནེ་ང་ཞའི་ཀ་མེམ་བར་ཚང་མ་ཀོན་ཊེཀ་མཛད་དེ་ཏེ་ནེ་ཏེ་ཀ་ཉེ་ཞ་རང་ཡ་གུ་གལ་པེ་མཛད་ད་འགྲོ་ཡ་ཀེ་ཤི་ན་སལ་ལ་ན་ཀ་ཟུག་ཞིག་སལ་ལ་ནང་ཏེ་བོ་ཨིན་ན་ཌི་སེམ་བར་རི་ཏེ་ནེ་ཞག་མ་ཚེས་15་ཞིག་ཚུགས་པ་ཏེ་ནེ་ཞལ་འདེབས་པོ་མ་ནེ་ང་ཏང་ཀོན་ཊི་བིའུ་ཤན་པོ་ཌེཊ་ཅིག་ཕིགས་བོར་ཏེ་ཏེ་ཚུགས་པ་མ་ནེ་ཀ་ནེ་མེད་ལེབ་ན་ཏེ་ནེ་ང་ཏང་ཏེ་ནེ་མ་འོངས་མཁན་པོ་ཏེ་ནེ་ང་ཏང་ཕི་ལོག་ནེ་ཡང་ང་ཏང་ཌོ་ནེ་ཤན་ཅོ་ཨིན་སམ་ཏེ་ཡ་ལེ། སྐྱོད་པ་སང་ཏེ་ནེ་དག་ས་ཨི་ཀ་ར་སིད་བུག་ཡང་ལག་ལུས་བན་ཅིག་ཡོད་ཏེ་ཨི་ཀ་ཡང་ཅན་ལེ་པོསྟ་ཨོ་ཕིས་ཡང་ཅན་ལེ་ཁོང་ཆགས་ནེ་ཡོད། ཏེ་ནེ་ཡང་སུ་ཞིག་གི་ནམ་སེན་སམ་ན་ཏེ་ནེ་ནམ་ནང་འགྲིག་ཏེ་ནོག་ཡ་ལེ། སྐྱོད་པ་སང་ཏེ་ནེ་ཨི་སྐབས་མ་བདེ་མོ་ཞིག་འདུག། ཏེ་ནེ་ང་ཏང་ཨི་ཙོགས་སེ་སྐབས་ཤིག་ཡང་ང་ཏང་སུ་ཞིག་ཡང་ཐོབ་ཅེས་མ་རག། ཨི་ཙོགས་རྡོ་རྗེ་གདན་ནི་གནས་ཤིག་ཨིན་ན་ང་ཏང་ཚང་མའི་རང་ཀོན་ཊི་བིའུ་ཤན་ནི་ཀ་སྨོན་ལམ་ཅིག་ཚུགས་ཅེས་པོ་མ་སྐབས་བདེ་མོ་ཞིག་བཟང་པོ་ཞིག་ཨིན་ནོག། ཏེ་ནེ་ང་ཏང་ནང་ཞིག་ག་ཞལ་ཏ་སལ་ལ་ནང་ཏེ་ནེ་ཨ་ནི་ལེ་མེ་མེ་ལེ་མང་པོ་ད་ཨ་བ་ལེ་ཨ་མ་ལེ་ཚང་མའི་མདུན་ལ་སྤེ་ར་བི་ཡང་ཅིག་ཏེ་ནེ་ངས་500་བཏང་ཅེས་རག་པ་ངས་1000་ཕུལ་ཅེས་རག་པ་ཟེར་མཁན་མ་མང་པོ་ཡོང་འདུག་ཡ། སོང་པ་སང་ངའི་བསམ་པའི་ནང་ཏེ་ནེ་ཨིན་ན་ཙོགས་སེ་ཏེ་ནེ་ང་ཏང་ཅི་ཟེར་ཌོ་ནེ་ཤན་པོ་མ་ནེ་དཀགས་པོ་ཞིག་ཆ་ཅེས་མ་ནོག། ཉེ་ཞ་ཚང་མས་ཡང་ཏེ་ནེ་ན་ཙ་པིག་ཐུགས་སོན་མཛད་དེ་ཏེ་ནེ་ང་ཏང་ཨི་ཀ་རོགས་སལ་ཞུ་ཅེས་ཨིན། ཏེ་ནེ་ཡང་ཡང་ཅན་ལ་ཡང་ཅིག་མོལ་ཅེས་ཡོད། རྒན་ལེ་ཡང་ཅིག་གསུངས། ཡ་ཇུ་ལེ། ཏེ་ནེ་དེ་རིང་ཏེ་ནེ་ཀ་ཏེ་ནེ་ཚེ་ཐར་ཚོགས་པའི་ཏེ་ནེ་མེམ་བར་ཚང་མ་སྐྱོད་དེ། ཏེ་ནེ་ཅིག་གི་ཨིན་ཞུ་ན་ད་ས་ཏེ་ནེ་བཀའ་དྲིན་ཅན་ནེ་མོལ་མཁན་ནང་བཞིན་ཏེ་འདི་ཞག་སློབ་དཔོན་རིན་པོ་ཆེ་ཏེ་ཐུགས་དགོངས་ནང་བཞིན་ཏེ་ནེ་ང་ཏང་རྡོ་རྗེ་གདན་ལ་ཏེ་ནེ་བཟང་སྤྱོད་སྨོན་ལམ་ཅིག་བསགས་ཅེས་སི་ཏེ་ནེ་ཐུགས་ཐག་ཆོད་དེ་ཏེ་སྐྱོད་པ་སང་འདི་ཞག་ཏེ་ནེ་ཀ་ རབ་གནས་ས་ཟ་ན་དེ་ནས་ང་ཞི་དེ་ནས་ག་རིན་ཆེན་ལེ་དེ་ནས་ཨ་ཅོ་བསོད་ནམས་དེ་ན་ཚོ་ཐུགས་རྗེ་ཟངས་དཀར་ཁོང་ཚང་ཀ་དེ་ནས་ཁབ་ཁུར་ལ་ཀ་དེ་ནས་སྐྱོད་པ་སང་དེ་ནས་དག་ས་ཀ་ལེ་མོལ་ཁན་ནང་བཞིན་དེ་ནས་བདེན་པ་ང་ཞི་རང་དེ་ནས་རྒྱ་མཚོ་ཆོས་ཐིག་གི་འགྲེལ་པ་མང་ཉུང་རིགས་དེ་ནས་ཞལ་འདེབས་པའི་ས་ལ་མཛད་དེ་དེ་ནས་དུ་རུ་དགུན་ལ་དེ་ནས་ང་དང་བོད་ཟླ་11པའི་ཚེས་པ་15ནས་དང་སྐན་ཅིག་ཏ་རིག་15ནས་དང་སྐན་ཅིག་ཏ་རིག་19ཚུགས་པ། བོད་ཟླ་11པའི་ཚེས་པ་27ནས་དང་སྐན་ཅིག་དེ་ནས་12པའི་ཚེས་པ་1ཚུགས་པ། དེ་ནས་ཕྱི་ཟླ་དང་པོའི་ཏ་རིག་15ནས་དང་སྐན་ཅིག་19ཚུགས་པ་དེ་ང་དང་སྨོན་ལམ་ཚུགས་ཅེ་ཐག་ཆད་དེ་སྐྱོད་དེ་ནོག་སྐྱོད་པ་སང་དེ་ནས་ཉེ་ཞ་རང་ཚང་མ་དེ་ནས་སྨོན་ལམ་མ་ཐུགས་ཁག་རྣམས་ས་དེ་ནས་ཕེབས་ས་ཟེར་ཞུ་ཞིག་ཡིན་ཞུ་ལེ། དེ་ནས་དེ་ན་ཚོགས་ལ་དག་ས་ཡི་ཀ་ཀ་རིན་ཆེན་ལེ་མོལ་ཁན་ནང་བཞིན་ཡང་དེ་ན་ཚོགས་ལ་རྒན་མགོན་པོ་ལེ་མོལ་ཁན་ནང་བཞིན་ལ། དེ་ནས་ང་དང་མ་བསོད་བདེ་ཅན་ཅིག་ཡིན་ནོག་ཀ་བོ་ཁེ་ཏེ་ན་དེ་ནས་སློབ་དཔོན་རིན་པོ་ཆེ་དབུ་བཞུགས་སེ་ནང་ང་དེ་ནས་ང་དང་ཚང་མའི་སྔོན་འགྲོ་ཧ་ལ་ལེ་ཕྱག་ཆེན་སྔོན་འགྲོའི་དེ་ནས་ཁྲིད་ཞུ་ཞུ་མཛད་དེ་ཡིན་ནོག་སྐྱོད་པ་སང་དེ་ནས་ང་དང་ཚང་མའི་ཡ་ལེ་དེ་རིང་ང་ཡ་ཨི་ཀ་མི་ཊིང་ཅིག་མ་རྒྱས་པ་མི་ཊིང་ཅིག་སྐྱོད་སྐྱོད་པ་སང་དེ་ནས་ང་དང་སྔོན་འགྲོའི་ཧ་ལ་ལེ་ཕྱག་ཆེན་སྔོན་འགྲོའི་ང་དང་རང་དེ་ནས་ཨི་སྨོན་ལམ་པོ་ཚུགས་ཁན་ནི་ནང་བཞིན་ལ་ང་དང་རང་ཕྱག་ནས་ཞལ་འདེབས་ཅིག་ཆ་ན་དེ་ནས་ང་དང་རང་རང་སོ་སོ་མ་བསོད་ནམས་རྒྱ་ཆེན་མོ་འཕེལ་ཅེས་ཡིན་ནོག་བསམ་མ་རག་ཡ་ལེ། དེ་ནས་སྐྱོད་ཁན་ཚང་མ་ད་ཡིན་ད་ཡིན་ཡིན་ནང་དེ་ནས་ང་དང་ཨི་ཀ་སྐྱོད་མ་ཐུབ་ཁན་བཞུགས་ཁན་ཚང་མའང་དེ་ནས་ཞལ་འདེབས་ཅིག་ཙམ་ཅིག་འདྲེས་ནང་དེ་ནས་མ་བསོད་ནམས་ཆེན་མོ་འཕེལ་ཅེས་ཡིན་ནོག་བསམ་མ་རག་ཡ་ལེ། སྐྱོད་པ་སང་དེ་ནས་འོ་དེ་ཕི་ཡ་དེ་ནས་ང་དང་ཉེ་ཞ་ཚང་མ་དགེ་བའི་སྐུལ་མ་དེ་ནས་ཆུ་ཐིག་གི་འགྲེལ་པ་ཀ་ཟུག་ཞིག་ཉེ་ཞ་རང་ཀ་ཙམ་ཞིག་སྐྱོགས་ནང་སྐྱོགས་ཁན་བོ་དེ་ནས་ཨི་ང་ཞ་ཚུགས་པའི་འཕྲོད་བཅུག་ག་མཛད་ཞུས་ཏེ་ཞུ་བ་ཕུལ་ཅེས་ཡིན། དེ་ན་ནང་མཉམ་པོ་དེ་ནས་ང་དང་ཨི་བཟང་སྤྱོད་སྨོན་ལམ་བོ་ཁེ་ཏེ་ནང་དེ་ནས་ང་དང་ཨི་སངས་རྒྱས་རང་ཨི་དེ་ནས་ཞལ་དྲོན་མོ་ནས་གསུང་ང་མཛད་ཁན་ནི་དེ་ནས་ཆོས་ཤིག་མ་ཁྱད་པར་ཅན་ཅིག་ཧ་ལ་ལེ་སྐྱོད་པ་སང་དེ་ནས་ང་དང་ཨི་ཙམ་དེ་ནས་གནས་བྱིན་རླབས་ཅན་ནི་ཀ་དེ་ནས་བཟང་སྤྱོད་སྨོན་ལམ་ཚོགས་ས་མཛད་ཅེས་པོ་མ་ང་དང་ཚང་མའི་བསོད་བདེ་ཡིན་ནོག་སྐྱོད་པ་སང་དེ་ནས་ང་དང་ཚང་མའི་ཡ་ལེ་དེ་ནས་འགྲེལ་པ་ཆུ་ཐིག་གི་འགྲེལ་པ་ཆུང་ངུན་ཅིག་འདྲེས་ནང་དེ་ནས་ང་དང་ཚང་མ་ཡ་ལེ་མ་ནས་བསོད་ནམས་མཉམ་པོ་འཕེལ་ཅེས་ཡིན་ནོག་བསམ་མ་རག་ཡ་ལེ། སྐྱོད་པ་སང་དེ་ནས་ང་དང་སྐྱོད་ཁན་མ་སྐྱོད་ཁན་སྔོན་འགྲོའི་ནང་ཙམ་ཞིག་བཞུགས་ཏེ་ཡོད་ནང་ཚང་མའི་ཀིར་མོ་5 10 15 20 100 200ཀ་ཟུག་ཞིག་འདྲེས་ནང་འོ་དོ་ཉེ་ཞ་འདྲེས་བཅུག་ན་བསམ་སྟེ་ཡ་ལེ། དེ་ནས་ང་ཡི་དགེ་བའི་སྐུལ་མ་བོ་ཡིན། དེ་ང་དང་ཚང་མའི་ཕྱོགས་ནས་གང་ཉན་ཅི་ཉན་ནས་དེ་ནས་ཞབས་ཕྱི་ཞུས་ཏེ་རིན་པོ་ཆེ་ལ་ཞབས་ཕྱི་ཞུས་ཏེ་དེ་ནས་ང་དང་ཨི་ཀེ་ནས་པད་བརྩོན་འགྲུས་དང་མཉམ་པོ་དེ་ནས་ང་དང་འགྲེལ་པ་ཧ་ལ་ལེ་ང་དང་རང་སྔོན་འགྲོ་པ་ཚང་མའི་ལག་ནས་འགྲེལ་པ་ཆ་བཅུག་སྟེ་དེ་ནས་ང་དང་ཨ་ཀ་ད་ལོ་ སྨོན་ལམ་པོ་ཚུགས་ས་མཛད་ཅེས་རེ་བ་ཆེན་མོ་ཡིན། སྐྱོད་པ་སང་ཉེ་ཞ་ཚང་མ་ལ་ལག་ནས་ཐལ་མོ་སྦྱར་ཏེ་དེ་ནས་ཏ་རིག་15ཚུགས་པའི་ཌི་སེམ་བར་རི་ཏ་རིག་15ཞིག་ཚུགས་པའི་དེ་ནས་ཀ་ནས་མེད་ཙམ་ཅིག་ཀ་ཟུག་ཞིག་ཉེ་ཞ་རང་ཐུགས་ལ་ཡོད་ནང་100 200 300ཀ་ཟུག་ཐུགས་ལ་ཡོད་ནང་དེ་ནས་དག་ས་ཌོ་ནེ་ཤན་བུག་རྣམས་ཀ་ངུ་ནས་ལག་འཕྲོད་བཅུག་ག་མཛད་ཞུ་ཅེས་ཡིན་ཡ་ལེ། དེ་ན་ཚོགས་ས་དེ་ནས་ཡང་ཙམ་ཐུབ་ཐུབ་ཅིག་ཡ་ལེ་སྐྱོད་ཉན་ན་དེ་ནས་ད་ལན་བོ་འགོ་འཛུགས་པའི་ཀ་དེ་ནས་ང་དང་སྔོན་འགྲོ་པ་ཚང་མ་སྐྱོད་དགོས་ཤེས་ཁག་ཅན་ཡིན་ནོག་བསམ་མ་རག་སྐྱོད་ད་མཛད་ཞུ་ཅེས་ཡིན་ཡ་ལེ། དེ་ན་ཚོགས་ལ་དེ་ནས་ང་དང་སྔན་ལ་སུ་སྐྱོད་ཁན་ཡོད་ནང་ཨ་ཀ་སྐྱོད་དེ་བཞུགས་ནང་འགྲིག་དེ་ནོག་དེ་མན་ན་དེ་ནས་སྟིང་ནས་ཁ་ཐུག་ཁ་ཐུག་ག་སྐྱོད་དེ་ཚང་བསམ་ཁན་ཚང་མ་དེ་ནས་ང་དང་ཚང་མ་གུ་རུབ་ཅིག་བཅོས་ཏེ་དེ་ནས་ཚང་མའི་ལིསྟ་མཉམ་པོ་སལ་ལ་མཛད་ཡ་ལེ། ཐོ་རེ་ཨི་ཀ་ནས་འགྲེལ་པ་སལ་ཟ་ནས་དེ་ནས་ངའང་སྟིང་ནས་ཆེན་ལིསྟ་པོ་མཉམ་པོ་སྟིང་ནས་སྐྱོད་དེ་ཞུ་ཅེས་ཡིན། དེ་ནས་དེ་ན་སོང་པ་སང་ཚང་མ་ལ་བཀྲ་ཤིས་བདེ་ལེགས་ཇུ་ལེ།